ओम शांति। नूतन दुनिया पाई नूतन दैवी संस्कार धारणा तथा लक्ष्य एवं लक्षण को समान करिवा पाई आजिरो प्रभु चिंतनर आलोचना को मु समस्तंकु हृदय सहित स्वागत जनाउछि। सेकेंड रु मिनिट, मिनिट रु घंटा, घंटा रु दिन, दिन रु मास एवं मास रु वर्ष टिए बीतीगला चाहू चाहू। समय रु गति तो सर्वदा समान हेले वर्तमान रो व्यस्त बहुल दुनिया रे लागुछि जेपरि समय क्षिप्र वेगरे गति करि चालिछि। बीती जाइथिबा दिन गुड़िक काली भली लागुछि, तेबे एहा अनुभव हेबार एही सूचना देउछि कि वर्तमान समय प्राय अतिक्रांत। एही सृष्टि परिवर्तन होइ नुआ सृष्टि स्थापना हे जीव जेपरि आखि पिछुलाखे, अर्थात केउ मुहूर्त रे विश्वर महापरिवर्तन बा महाविनाश हे जाई पारे। तेणु प्रत्येक मुहूर्त को अंतिम मुहूर्त भावी सदा प्रस्तुत रहिबा आवश्यक। किंतु शास्त्र रे कहा जाय छि कि कलिजुग तो एबे छोट पिला, एहार आयुष आहुरी 40,000 वर्ष पड़ी छि। हेले सर्वशास्त्रमय शिरोमणि गीतारे उल्लेख अछि, यदा यदा हि धर्मस्य ग्लानिर्भवति भारत। यह कौन भूल? वर्तमान सृष्टिर अवस्था को देखिले जहा ताहा कौन धर्म ग्लानी पाई जथेष्ट नुहे, तेबे आउ केबे धर्मर ग्लानी हेब? धर्मर ग्लानीर समय केबे आसीब? धर्म नामरे अधर्म, अन्याय, अत्याचार, व्यभिचार आदि चरम सीमारे प्रति मुहूर्तरे मनुष्य आशा आशंका दुख एवं भयरे जीवन व्यतीत करुछे। जीवन थाई मध्य मृतवत जंत्रवत लक्ष्यहीन भावरे समस्ते धाइछंती जे धाइछंती ताहार ठीक ठिकणा नाही। ना यार अंत अछि ना लक्ष्य स्थिर अछि। सेथिपाई भगवान कहुछंती, तुमे माने ए साकार दुनिया रे साकार शरीर रे थाई मध्य तुमर श्रेष्ठ आकारी स्वरूप बा फरिस्ता स्वरूप को देखिबा पाई मु निराकार पिता आकारी ब्रह्मा बाबांक सहित आसीछि। जेहेतु तुमे माने वर्तमान संगम जुगी श्रेष्ठ ब्राह्मण आत्मा समस्तंक हृदय रे गोटिए संकल्प बा उमंग रहिछि कि आमे समस्ते बाबांक समान साकारीरु आकारी एवं आकारीरु निराकारी बाबांक समान हेबु। बाप दादा समस्तंकर एहि लक्ष्य को तथा लक्षण को देखुछन्ति। अधिकांश पिलांकर लक्ष्य बहुत भल एवं दृढ़ अटे, किंतु लक्षण केबे दृढ़त केबे साधारण। तेबे बाबांक समान हेबा अर्थात लक्ष्य एवं लक्षण एक समान हेबा दरकार, समानता आसीबा दरकार। दुनिया रे
ଆଜି ନୂଆବର୍ଷ ପାଳନ କରୁଛନ୍ତି। କେବଳ ଗୋଟିଏ ଦିନ ପାଇଁ ବା ମୌଜ ମନେଇବା ପାଇଁ କ୍ଷଣିକ, କିନ୍ତୁ ବାବା କହୁଛନ୍ତି ତୁମେ ସନ୍ତାନମାନେ ନୂଆବର୍ଷ, ନୂଆ ଯୁଗ ତଥା ନୂଆ ଜୀବନର ଖୁସି ପାଳନ କରୁଛ ବା ମନଉଛ। ସେଥିପାଇଁ ତ୍ରିମୂର୍ତ୍ତି ଶିବ ବାବା ମଧ୍ୟ ଉପହାର ସ୍ୱରୂପ ସ୍ୱର୍ଣ୍ଣିମ ଦୁନିଆ ଭେଟି ଦେଉଛନ୍ତି। ଏହିଭଳି ଉପହାର ଦୁନିଆରେ କେହି ମଧ୍ୟ ଦେଇପାରିବେ ନାହିଁ। ଏଠାରେ ଯିଏ ଯାହାକୁ ବି ଉପହାର ଦେଉଛନ୍ତି ତାହା ଅଳ୍ପକାଳର କ୍ଷଣସ୍ଥାୟୀ ବିନାଶୀ ଉପହାର। ପରନ୍ତୁ ଅବିନାଶୀ ପିତାଙ୍କ ଠାରୁ ଏପରି ଅବିନାଶୀ ପ୍ରାପ୍ତ ମିଳୁଛି ଯାହାର ହିସାବ କଲେ ଲମ୍ବା ଲିଷ୍ଟ ହେବ। ତେବେ ସେଥିପାଇଁ କୁହାଯାଏ କି ଅପ୍ରାପ୍ତ କୌଣସି ବସ୍ତୁ ନାହିଁ ବ୍ରାହ୍ମଣମାନଙ୍କ ଖଜଣାରେ। ଅର୍ଥାତ୍ ଏହି ସଙ୍ଗମ ଯୁଗର ମହତ୍ତ୍ୱ ହେଉଛି ସର୍ବପ୍ରାପ୍ତି ସ୍ୱରୂପ। ବାବା ସେଥିପାଇଁ କହୁଛନ୍ତି ମୋର ସମସ୍ତ ସନ୍ତାନମାନେ ହେଉଛନ୍ତି ରାଜା ସନ୍ତାନ। ତେଣୁ ଏହି ସଙ୍ଗମ ଯୁଗ ବହୁତ ବହୁତ ଅମୂଲ୍ୟ ଅଟେ, ମହାନ ଅଟେ। ଖୁସି ଖୁସିରେ ବି ଏହାର ନାମ ବାପଦାଦା ଏବଂ ପିଲାମାନେ ମଧ୍ୟ ଦେଇଛନ୍ତି ମଉଜର ଯୁଗ। କାରଣ ପରମାତ୍ମା ମିଳନର ମଉଜ ସାରା କଳ୍ପରେ, ଅର୍ଥାତ୍ ସତ୍ୟ ତ୍ରେତୟା ଦ୍ୱାପର କଳି ପ୍ରତ୍ୟେକ ଯୁଗ ଭିତରେ ମଧ୍ୟ କେବଳ ଏଇ ସଙ୍ଗମ ସମୟରେ, ଅର୍ଥାତ୍ କଳିଯୁଗର ଶେଷ ଏବଂ ସତ୍ୟ ଯୁଗର ଆରମ୍ଭ ଏହି ମଧ୍ୟବର୍ତ୍ତୀ ସମୟରେ ହିଁ ମିଳିଥାଏ। ତେଣୁ ଏହାର ମହାନତାକୁ, ବାସ୍ତବତାକୁ ଅନୁଭବ କରି ସମସ୍ତଙ୍କୁ ଏହାର ଜ୍ଞାନ ପ୍ରଦାନ କରିବାର ଦରକାର, ଏହି ସେବା କରି ଚାଲିବା ଦରକାର। ବର୍ତ୍ତମାନର ପ୍ରାପ୍ତି, ଭବିଷ୍ୟ ଗୋଲ୍ଡେନ୍ ୱାର୍ଲ୍ଡ ବା ସତ୍ୟ ଯୁଗରେ ହିଁ ଅନେକ ଜନ୍ମ ପର୍ଯ୍ୟନ୍ତ ମିଳି ଚାଲିବ। ବାବା କହୁଛନ୍ତି ତୁମେ ସହଜ ଯୋଗୀ ନା ମୁସ୍କିଲ ଯୋଗୀ? ସମସ୍ତେ ଯେତେବେଳେ କହୁଛ ମେରା ବାବା, ତ ସ୍ୱତଃ ହିଁ ସହଜ ଯୋଗୀ ହେଲ ନା? ସହଜ ଯୋଗୀର ଅର୍ଥ ଏହା ନୁହେଁ କି ଅଳବେଳା ପଣିଆ। ସଙ୍ଗମ ଯୁଗର ସବୁଠୁ ବଡ଼ ଖଜଣା ହେଉଛି ଶ୍ରେଷ୍ଠ ସଂକଳ୍ପର। ଏହି ସଂକଳ୍ପ କର କି ସଫଳ କରିବାର ଅଛି, ସଫଳତା ପ୍ରାପ୍ତ କରିବାର ଅଛି। ସଫଳତା ଆମର ଜନ୍ମସିଦ୍ଧ ଅଧିକାର। ନମ୍ବର ୱାନ୍ ହେବାର ପୁରୁଷାର୍ଥ କର ନା କି ନମ୍ବର ୱାର୍। ମାଷ୍ଟର ଦାତା ହୋଇ ସମସ୍ତଙ୍କୁ ଜ୍ଞାନ, ସର୍ବଶକ୍ତି ଏବଂ ସର୍ବଗୁଣର ବିତରଣ କରିଚାଲ। କେହି ଯେପରି ଖାଲି ହାତରେ ନ ଯାଆନ୍ତି। ନିଜର ବାସ୍ତବିକ ସ୍ୱରୂପ ମୁଁ ନିରାକାରୀ ଆତ୍ମା, ଏହିଭଳି ନିଶ୍ଚୟ ଏବଂ ନିଶାରେ ଉଡ଼ିଚାଲ। ଏହି ମରଜିବା ଜୀବନରେ ସର୍ବଦା ସନ୍ତୁଷ୍ଟ ରହୁଥିବା ଇଚ୍ଛା ମାତ୍ରମ ଅବିଦ୍ୟା ହୁଅ। କାରଣ ସ୍ୱୟଂ ଦାତା ବରଦାତା ବିଶ୍ୱର ଚୈତା ସର୍ବଶକ୍ତିମାନ ବାବାଙ୍କର ତୁମେ ସନ୍ତାନ, ଅର୍ଥାତ୍ ସର୍ବପ୍ରାପ୍ତି ସମ୍ପନ୍ନ। ଯେଉଁମାନଙ୍କର ସଂସ୍କାର ସରଳ ସେମାନେ ଯେକୌଣସି ପରିସ୍ଥିତିରେ ନିଜକୁ ପରିବର୍ତ୍ତନ କରିଦେଇପାରିବେ। ଆଚ୍ଛା,
ओम शांति, ओम शांति, ओम शांति।